ଦେଖି ଦେସି ଖାଇବାଟା ଛନ୍। ଦେଖ, ହେଲେ ମନ୍ ବୁଝାଅ। ସିଙ୍ଗଡ଼ା, ଦୋସା। Hello guys, welcome back to my new vlog. ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ସୋ ଗାଇଜ୍, ଆଜି ଦେଖି ଯିମା ଧରମଗଡ଼ କଳାହାଣ୍ଡି ଉତ୍ସବ। ତ ଭିଡିଓକେ କର୍ମା ଷ୍ଟାର୍ଟ, ଆଉ ଭିଡିଓରେ କଣ୍ଟିନ୍ୟୁ ଲାଗି ରୁହନ୍। ତ ଭିଡିଓକେ କର୍ମା ଷ୍ଟାର୍ଟ। ହାଇ ଦର୍ଶକ, ଆମେ ବାହାରି ଗଲୁ ନା କଳାହାଣ୍ଡି ଉତ୍ସବ ଦେଖି ଯିବାର୍ ଲାଗି। ତ ମୁଇଁ ଆରୁ ମୋର୍ ସାଙ୍ଗ ଗୋଟେ ଯାଉଛୁଁ। ହେଦେ ପଛଆଡ଼େ ଆସୁଛନ୍, ହେଦେ ଆସୁଛନ୍। ଆମେ ସାଇକେଲ ନେଇ ଯାଉଛୁ ଦୁଇ ଲୋକ୍। ତ ହେନ ଚାଲ, ବେଶୀ ଲଙ୍ଗ ହେଇଯାଉଛେ ଭିଡିଓ। ତ ହେନ ଚାଲ। ଫାଇନାଲି ଆମେ ତିନ୍ ଛକ୍ ପହଞ୍ଚି ଗଲୁ ନା। ଚାଲ ଆଗକେ ଟିକେ ଚାଲ, ହେଦେ ଖେଟି ଗଲୁ ନା ଆମେ। ଫାଇନାଲି ତିନ୍ ଛକ୍ ପହଞ୍ଚି ଗଲୁ ନା, ହେଦେ ଆଗକେ ଟିକେ ଅଛେ ନା। ଚାଲ, ଭିଡିଓ ଆଗକେ ଟିକେ ଦେଖ। ସୋ ଗାଇଜ୍, ଫାଇନାଲି ଆମେ ପହଞ୍ଚି ଗଲୁ ନା ତିନ୍ ଛକ୍। ଆଗକେ ଟିକେ ଆଗକେ ରହିଲା, ପୁରାପୁରି ପହଞ୍ଚି ଗଲୁ ନା। ଚାଲ, ବ୍ୟାକ୍ କ୍ୟାମେରାରେ ଦେଖୁଛେ, ଫ୍ରଣ୍ଟ କ୍ୟାମେରାରେ ଗାଡ଼ି ଘୋଡ଼ା ଆସୁଛି, ଢୁଲସି ଦେଲେ କିଏ ଦେଲା? अभी मजा आएगा ना भिड़ू। ଆଜି ମାହୋଲଟା ଟିକେ ଛିନା ଛିନା ଲାଗୁଛେ। କାଲକେ ଯେ ପୁରା ବହୁତ ଲୋକ ହେବେ ନା, ଜମା ନା। କାଲକେ ଦେଖ, ଯେନ୍ ମାନେ ଇ ବର୍ଷ ନି ଆସଲା, ଆର ବର୍ଷ ଧରମଗଡ଼ କଳାହାଣ୍ଡି ଉତ୍ସବ ଦେଖିବ। କେତେ ବଢ଼ିଆ ଦିଶୁଛେ ହୋ, ଖାଇବାଟା ମାନେ ଦେଖିଲେ ମନ୍ ଲାଗୁଛେ। ଦେଖ କେନ୍ତା କେନ୍ତା ଆଇଟମ୍ ଅଛେ। ହ୍ୟାଲୋ ଗାଇଜ୍, ଦେଖି ପାରୁଥିବ ଆମେ ଖେଟି ଗଲୁ ପୁରା। ମାହୋଲଟା ଆଜି ଗରମ ନାଇଁ ନା, ତ କେନ୍ତା କେନ୍ତା ଖାଇବାଟା ଅଛେ ଦେଖ। ମିଠା ମିଠି ଖାଇବ ବେଲେ ଖାଇବ ନା, ମିଠା ମିଠି ଖାଇବ ବେଲେ ଆସ। ଦେଖ, ଫ୍ରଣ୍ଟ କ୍ୟାମେରା ଦେଖିଲେ ଭଲ୍ ନାଇଁ ଲାଗବା, ବ୍ୟାକ୍ କ୍ୟାମେରା ଦେଖ। ଇ ବର୍ଷର ମେନ୍ ଜିନିଷ୍ ଗୁଟେ ଦେଖାବି ତମକେ, ପୁରା ବଢ଼ିଆ ଜିନିଷ୍ ଗୁଟେ, କୃଷି ମଣ୍ଡଳ, କୃଷି ମଣ୍ଡପ। ଆସ ଦେଖମା କାଣା କାଣା ଅଛେ ସେ ଲଗେ। ବହୁତ ଜିନିଷ୍ ଅଛେ, ଚାଷବାସ ବିଷୟନେ ଦେଖମା, ପନିପରିବା ସବୁ କିଛି ଅଛେ ଇନ। କେତେ ସୁନ୍ଦର ଦିଶୁଛେ ପୁରା। ଉପରେ ଲେଖା ହେଇଛେ କୃଷି ମଣ୍ଡପ। ଏଇନ କାଣା କାଣା ଅଛେ ଦେଖ। ଇନ ଆମର ଚାଷବାସ ଲାଗିଛେ, ଏଟା ଅମୃତଭଣ୍ଡା ଚାଷ। ଏଟା ଏଗ୍ରିକଲଚର ଲାଗି ବେଲେ ବହୁତ ବଢ଼ିଆ ନା। ମେନ୍ ସିନ୍ ଗୋଟେ ଦେଖମା। ଦେଖ, ଇ ବର୍ଷର ପୁରା ମେନ୍ ସିନ୍ ବେଲେ ଏଟା ଏ ନା। ଚୌକି ଲାଗିଛେ, ଲୋକ୍ ମାନେ ନାଇଁ ନା, କେନେ? ନାଇଁ ପାରନ, ଚୌକି ଲାଗିଛେ, ଲୋକ୍ ନାଇଁ ନା, କେନେ? ଇ ବର୍ଷ ହେଲେ ବି ମାହୋଲ ଟିକେ ଗରମ ନାଇଁ ନା, ନାଇଁ ସେ କେଁ? ଏଟା ଗୋଟେ ମୋର୍ ସାଙ୍ଗ, ସାଙ୍ଗ ସନେ ଆଜି ଭେଟଲି ତ ବହୁତ ଖୁସି ଲାଗଲା। ହାଇ ଟିକେ କରିଦିଅ। ବହୁତ ଦିନ ପରେ ଆଜି ସାଙ୍ଗ ଗୋଟେ ସାଙ୍ଗେ ଭେଟଲି, ଶିଶୁ ମନ୍ଦିର ନ ଅଛନ୍ ସେମାନେ, ତ ସେମାନେ ସନେ ଭେଟ ହେଲି। ଆଜି ବହୁତ ପୁରୁଣା ସାଙ୍ଗ ସାଙ୍ଗେ ଗୋଟେ ଭେଟ ହେଲା, ଯେନ୍ ମାନେ ଶିଶୁ ମନ୍ଦିର ନ ଅଛନ୍, ଓଇ ମାନେ ମୋର୍ ସାଙ୍ଗ ଗୋଟେ ଅଛନ୍, ତ ଏମାନେ ସନେ ଆଜି ଭେଟି କରି ବହୁତ ଖୁସି ଲାଗଲା। ଗରିବ କିସାନ ମଜଦୁରର କାମରେ ଲାଗଲା। ଯଦି ଟାଟୁ ବନାବାର ଅଛି ବେଲେ ଇ ପାଖେ ବଢ଼ିଆ ବଢ଼ିଆ ଟାଟୁ ବନଉଛନ୍। ଏଗ୍ରିକଲଚରକୁ ଦେଖ, ନୁନି ମାନେ ବନଉଛନ୍ ହୋ ଟାଟୁ। ସବୁଠାରୁ ଦେଖମା ସେ କେନ୍ତା ଟାଟୁ ବନଉଛନ୍। ଚାଷ ଉପଯୋଗୀ ଜମି ଭାରତ ମାଟିରେ ହିଁ ଅଛି। ଏ ଭାରତ ମାତା ଆମକେ ଦେଇଛି। ବିଭିନ୍ନ ଚାଷ ମାଧ୍ୟମରେ ଆମେ ସେମାନଙ୍କୁ ସହଯୋଗ କର୍ମା, ସାଧାରଣ ଲୋକଙ୍କୁ ସହଯୋଗ କର୍ମା, ସହବତ କର୍ମା, ମିଳିମିଶିକରି ଚଲମା। ଧରମଗଡ଼ର ସମସ୍ତ ପରିବାରର ମଙ୍ଗଳ ହେଉ, ସେଇଟା ହିଁ ଆଜି ଏଠି ମଞ୍ଚରୁ ମୁଇଁ ବୁଢ଼ା ଘରେ ମାଙ୍କର ପାଖରେ ପ୍ରାର୍ଥନା କରୁଛେ, ସେ ଆମକୁ ଆଉ ଅଧିକ ଶକ୍ତି ଦଉ। ମୌସୁମୀ ବାବୁ ଆମର ଭଞ୍ଜା, ଦରବାନ ବାବୁ ଯେ ଦାୟିତ୍ୱରେ ଅଛନ୍ ବର୍ତ୍ତମାନ ସବ୍ କଲେକ୍ଟର, BDO, officer, ସମସ୍ତ ସହଯୋଗୀ ଅଫିସର ଏବଂ ଆମର ବହ ବି ସାମିଲ ହେଲା, ଅଜା ନାତି ବି ସାମିଲ ହେଲା, ନାତୁଣୀ ବି ସାମିଲ। କୁତି ପ୍ରତିଯୋଗିତାରେ ବୟସର ସୀମା ବାହାରେ ଯାଇକରି ମା ମାନେ ସାମିଲ ହେବା ଲାଗି ସୁଯୋଗ ପାଇଲେ। ଛୁଟି ପରେ ବିଭିନ୍ନ କାର୍ଯ୍ୟକ୍ରମ ଇନେ କରାଗଲା। Primary school, middle school, high school, college ସ୍ତରରେ ଆପଣମାନେ ଡଙ୍ଗରଲା ଭିତରୁ ଜଣେ ଜଣେ କଳାକାର, ଜଣେ ଜଣେ କ୍ରୀଡ଼ାବିତ୍, ଇନେ କ୍ରୀଡ଼ା ପ୍ରତିଯୋଗିତା ବି କରାଯାଇଛେ ପଞ୍ଚାୟତ ମାନଙ୍କରେ, ବ୍ଲକ ମାନଙ୍କରେ। ଆର୍ ଗୋଟେ ବଢ଼ିଆ ଜିନିଷ ଦର୍ଶକ ବନ୍ଧୁ, ଏଟା ମୋବାଇଲ ମଡ଼େଇ ଦେଲା ବେଲେ ପୁରା ଭଲ୍ ସ୍କ୍ରିନ୍, ଫୁଲ୍ ସ୍କ୍ରିନ୍ ଆସୁଛେ। ଦେଖ, ଏଇ ପାର୍ଟନର ବିକୁଛନ୍, ବହୁତ ବଢ଼ିଆ ଜିନିଷ ଗୋଟେ। ଦେଖ। ଆମର ପାର୍ଟନର ଏଟା କେନ୍ତା ସିଷ୍ଟମ ଗୋଟେ ଦେଖିଛନ୍ ହୋ। ଚାଲ ଏଣ୍ଟର କରୁ ମୀନ ବଜାର। ଚନ୍ଦ୍ରକାନ୍ତ ଦୁର୍ଗା ସରକାରୀ MPS, Bukidra, Dharamgarh block. ଇଲୋ ଚଷମା କିନବ ବେଲେ ଇଲୋ ପଲେଇ ଆସବ। Oh my God! ମୀନ ବଜାରର ମାହୋଲ ଇ ବର୍ଷ ଟିକେ କମ୍ ଅଛେ। ଇ ବର୍ଷ ମାହୋଲ ଗରମ ନାଇଁ ନା। ଆମର ବୋବା ପଲେଇ ଆସୁଛନ୍। ହାଇ ଟିକେ କରିଦିଅ ବୋବା। ଗୋଟେ ଟାଟୁ ବନଉଛନ୍ ହୋ, ଭଲ୍ ଦିଶୁଛେ। ଦେଖ, ପୁରା ଫାୟାର ଗନ୍ ବନଉଛନ୍। ଆର୍ମି ଲଭର ତ, ହେଥିର୍ ଲାଗି। ନାଇଁ ହୋ ଆୟୁଷ ଦା, ଭଲ୍ ତ। ଛନେଇ ପାଟା ସବସ୍କ୍ରାଇବ ଟିକେ କରିଦେବ। ଯଦି ଦୋସା ଖାଇବାର ଅଛି ବେଲେ ଇଲୋକ ପଲେଇ ଆସ। କେଁ କେଁ ବଢ଼ିଆ ବଢ଼ିଆଟା ଅଛି। ଦେଖି ଦେଖି ଖାଇବାଟା ଛନ୍ ଦେଖ, ହେଲେ ମନ ବୁଝାଅ। ସିଙ୍ଗଡ଼ା, ଦୋସା। ଇ ଦୁକାନ ଏକା ଭିଡ଼ ଲାଗିଛେ ଖାଲି ଗୋଟେ, ସବୁ ଦୁକାନ ଖାଲି ଖାଲି ଅଛେ ପୁରା। ଚାଲ, ରେଡି ଲୋକ ଯାଉଁ, କେତେବେଲେ 2 ଘଣ୍ଟା ହେଇଗଲା, ରେଡି ପାଖେ ନି ଖେଟି ପାରବାର୍ ନା ଆମେ। ଚାଲ, ରେଡି ପାଖେ ଯାଉଁ ନା। ଯେ ଇ ବର୍ଷ ଟିକେ ଖାଲି ଖାଲି ଲାଗୁଛେ, ନାଇଁ ସେ କେଁ? କାଲକେ ବସମୁ, ଆଜ୍ ମନ ଲାଗଲେ ବି ନି ବସୁ ନା, ନାଇଁ କେଁ? ଆଜି ବର୍ଷ ଟିକେ ଖାଲି ଲାଗୁଛେ। ବସମୁ କାଁ? ପରୁ ବସମୁ ବୁଢ଼ା, ଏସୁ ନି ବସମୁ। ପରୁ ବସଲି ତ ମୁଡ୍ କିନ୍ଦରୁଥିଲା। ଲୋକ୍ ଟିକେ ବସନ୍। ଇ ବର୍ଷ ଏତ୍କି ମଜା ନାଇଁ ଲାଗବାର୍। ଇଲୋକ ପଲେଇ ଆସଲା, ମୋର୍ ଭିଣେଇକେ ଭେଟଲି ହୋ, ଆମର୍ ଭିଣେଇ ଏଇଟା। ସୋ ଗାଇଜ୍, ଭିଡିଓକେ ଇନ ଏକା ଏଣ୍ଡ କରିଦଉଛୁଁ। ଭିଡିଓ ବେଶୀ ଲଙ୍ଗ ହେଇଯିବା, ହେଥିର୍ ଲାଗି ଇନ ଏକା ଏଣ୍ଡ କରିଦଉଛୁଁ। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଟିକେ କରିଦେବେ। ଯେନ୍ ମାନେ ନୂଆ ଅଛ ସେମାନେ ସବସ୍କ୍ରାଇବ୍ କରିବେ, ପୁରୁଣା ଲୋକ୍ ନାଇଁ କରବେ। तो तब तक के लिए बाय बाय।